ܘܚܘܪܐ ܐܫܘܪ. أهلا وسهلا، شلونك؟ ܐܝܕܐ ܕܪܘܚܡ، ܐܒܘܢܐ. ܕܪܘܚܡ ܟܝܒܐ ܕܘܒܝܢܐ ܠܗ ܟܘܪܣܝܘ ܬܘ ܗܪܟܐ. ܐܝ. ܐܝܕܐ ܕܪܘܚܡ. ܘܕܘܒܥ ܬܡܐ ܒܘ ܪܫܝ. ܐܒܘܢܐ، ܐܝܬܐ ܚܪܣܬܘ؟ ܗܪܣܬܐ ܓܘ ܚܘܙܬ ܠܗ ܒܬܪ ܡܦܪܓܝܢܐ ܥܡ ܚܕܘܕܐ ܥܠ. ܥܕܘܠܘ، ܥܕܘܠܘ. ܒܣ ܠܬܠܦܘܢ. ܗܢܐ ܬܪܡܫܝܠܝ ܘܗܬ ܡܫܓܠ ܥܡ. أوكي؟ حقيقة ܐܕܝܐ ܡܐ ܗܪܣܬܐ ܝܥܢܝ ܒܛܝܠܘ، ܐܘܢܣܬܐ ܒܛܝܠܘ. ܒܣ ܓܪܒܝ ܬܘܛܠܐ. ܓܪܒܝ. ܦܘܠܘܣ، ܕܘܬܘ ܬܪܡܚܠ DVD direct ܠܐܒܘܢܐ. ܐܝ. ܐܠܗܐ ܡܒܪܟ ܠܢ DVD ܪܡܚܠ. أهلا وسهلا. ܐܒܘܢܐ ܗܘܐ ܡܠܐ ܠܝ ܡܕܥܠܥܠܝ ܡܠܐ ܠܟ ܡܥܡܕܢܘܢ ܘܠܟ ܡܛܗܪܢܘܢ ܠܣܬܐ. ܟܬܪܝܢܘܢ ܥܡܝܕܝ ܕܝܘܪܘ ܡܢ ܕܘܒܥ ܕܘ ܫܟܠܐ. ܘܝ، ܡܐܬܐ ܠܘ، ܐܝܢܐ ܩܠܬ ܡܫܝܚܝܘܬܐ ܚܘܪ، ܠܘ، ܗܝܐ ܠܟ ܒܥܘ. ܐܝ، ܠܟ ܒܥܘ. ܗܝܐ ܠܟ ܒܥܘ. فلان إلياس شاهين. ܗܐ، إلياس شاهين. ܐܘ، ܠܐ. ܐܢܐ ܡܥܠܡܝܕܝ. ܡܥܠܡܝܕܝ. ܐܝ، إلياس شاهين. ܝܐ، ܐܝ. ܝܐ، ܒܫܝܢܘ. ܚܠܝ ܒܥܝܢܐ ܡܢܘ ܕܚܙܝܠܘ. ܝܐ أهلا، ܘܢ ܚܙܝܠܝ ܒܘ تلفزيون ܡܘ ܒܝܬܐ ܐܬܝܢܐ ܘܡܢܘ ܠܝܬܘ فرصة ܚܘܙܝܢܐ، ܓܙܝܥܘ ܕܘܚܐ ܚܘܙܝܢܐ. ܚܠܝ ܒܥܝܢܐ ܡܡܢܘܢ. إلياس شاهين ܒܕܝܪܘ ܝܢܐ. ܡܠܦܘܢܝܕܐ. ܐܝ، ܡܠܦܘܢܝܕܐ حقيقة. ܡܠܦܘܢܝܕܐ. ܕܙܢܘ ܢܘ ܗܬܣܬܣ ܡܠܐ ܙܒܝܪ. ܐܝ، ܐܝ، ܐܝ. صحيح، صحيح. ܩܪܝܣ، ܫܡܫܐ إلياس. ܬܪܝ ܚܪ̈ܢܐ ܚܘܬܘܟ ܒܒܪܝܬܘ ܠܝ. ܟܗܢܘ ܥܬܝܩܘ. ܐܝ، ܥܬ ܫܘ. ܨܢܬܢ ܥܬܝܩܐ. ܐܝ كافيتيريا ܝܘ ܐܒܘܢܐ. ܐܝ. ܐܝܢܐ ܩܕ ܣܦܪܘ ܦܠܓܕܝܘ ܡܥܨܪܝܐ ܟܘܚܠܝܢܐ ܥܡ ܚܕܘܕܐ. ܚܕܝ ܕܝܪܘ. ܥܡ ܚܕܘܕܐ، ܟܬܠܢ ܚܘܪܘ ܣܝܡܝܐ، ܟܛܒܚܘ ܡܘܟܠܘ. ܡܘܟܠܘ ܠܐ ܚܘܪܘ. ܫܠܡܘ. ܐܠܗܐ ܡܒܪܟ ܥܠܟ، ܫܠܡܘ ܫܝܢܐ. ܫܠܡܘ. ܫܠܡܘ ܠܟܠ. ܐܠܗܐ ܡܒܪܟ. ܐܠܗܐ ܡܒܪܟ ܥܠܝܟ. ܫܠܡܘ. ܫܠܡܘ. ܐܠܗܐ ܡܒܪܟ. ܣܡܢ ܚܘܪܐ ܚܕܣܙܐ. ܗܪܟܐ ܐܘ réception ܝܘ ܐܒܘܢܐ. ܐܝ، ܗܪܟܐ ܬܠܦܘܢ ܕܟܘܬܢ ܟܠܗ، ܐܬܢܐ ܕܣܦܪܘ ܡܫܠܐ ܥܠܘ. ܫܠܡܘ، ܐܝ، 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 ܫܠܡܘ. ܐܠܗܐ ܡܒܪܟ. ܡܒܪܟ ܥܠܟ ܫܝܢܐ، ܫܠܡܘ. ܫܒܝܟܘ ܥܒܕܝܬܘ ܓܠܒܐ ܫܦܝܪܐ، ܐܝ. ܐܝ، مهم ܕܡܥܘܠܘܬܘ ܚܕܘܕܐ ܓܠܒܐ مهم، ܝܥܢܝ. أكيد، ܡܥܘܠܘܬܘ. ܐܝ. الله يبارك فيكي. ܬܘܕܝ، ܬܘܕܝ. ܬܘܕܝ ܠܟ. ܕܠܥܝ ܘܢ ܠܟܘ ܚܘܪܘ. ܗܪܟܐ ܐܝ ܚܨܐ ܕܘ rédaction ܟܡܝܢܐ ܠܗ ܐܒܘܢܐ. Rédaction. ܟܬܠܢ ܐܬܐ ܚܪܣܝܘܬܘ théorique ܗܪܟܐ ܟܡܝ ܚܕܪܝ. ܐܫܘܠܐ ܘܐܠܕܝܦܐ، ܡܢ ܓܕܘܬܐ، ܐܝܡܐ ܓܕܘܬܐ، ܘܒܬܪ ܟܥܒܪܝܢܐ ܠܘ studio. ܒܣ ܗܬܐ ܟܠܗ ܟܘܒܥܠܗ ܝܥܢܝ ܢܘܫܝ ܚܘܪ ܫܠܡܘ. ܗܪܟܐ ܐܘ ܦܪܥܘ ܕܘ ܥܪܒܘܝܘ، ܟܬܠܢ ܬܚܪܣܝܘܬܘ ܒܘ ܥܪܒܘܝܘ ܚܘܪܘ ܟܪܠܘܣ. ܟܪܠܘܣ، ܐܠܗܐ ܡܒܪܟ، ܫܠܡܘ. أهلا وسهلا، ܬܘܚ، ܬܘܚ، ܬܘܚ. ܫܠܡܘ، أهلا وسهلا. ܐܠܗܐ ܡܒܪܟ ܠܟܠܟܘ، ܕܟܡܥܘܢܘܬܘ ܚܕܘܕܐ ܓܠܒܐ ܫܦܝܪܐ. على عيني يا ܒܫܝܢܐ. ܐܝ، ܫܠܡܘ ܫܝܢܐ. ܐܝ، ܫܠܡܘ. ܟܬܠܢ ܐܪܒܥܐ ܬܚܪܣܝܘܬܘ ܒܘ ܥܪܒܘܝܘ. ܬܡܬܐ ܡܢܗ ܐܘ ܚܘܪܘ ܟܪܠܘܣ. ܒܘ ܠܫܢ ܥܪܒܘܝܘ. ܒܘ ܠܫܢ ܥܪܒܘܝܘ. ܗܪܟܐ ܕܡܝܢܐ، ܐܝܢܐ ܩܐ ܐܚܢܢ ܕܟܘܝܢܐ ܒܘ studio، ܐܘ régisseur ܟܘܐ ܗܪܟܐ، ܐܘ éditeur، ܘمهندس ܕܘ ܩܘܠܘ، ܕܐ ܬܠܦܘܢ ܕܟܘܬܢ، ܬܡܘ ܟܘܬܢ، ܘܡܪܟܐ ܟܡܫܓܘܠܝ ܒܕܢܝ، ܟܡܝ ܐܬܝܠܘܟ ܬܠܦܘܢ. ܐܕܘ ܓܣܝܡܝܢܐ فلان ܡܝܕܝ، ܐܕܘ ܓܣܝܡܝܢܐ فلان ܡܝܕܝ. ܡܪܟܐ ܟܡܝܕܐ. C'est ici qui est vraiment tout dirigé, hein. ܐܢܐ ܗܪܟܐ studio ܚܪܝܢܘ، ܟܬܠܢ ܗܪܟܐ مطبخ، ܟܣܝܡܝܢܐ ܡܟܠܘܢܐ ܕܣܪܝܘܝܐ، ܘܟܡܚܘܝܢܐ ܠܗ ܒܘ تلفزيون. ܫܦܝܪܐ. ܐܝ، ܬܚܪܣܬܘ ܕܐ ܡܟܠܘܢܐ ܝܘ، ܟܬܠܢ ܗܪܟܐ ܬܚܪܣܬܘ ܒܘ عربي، ܘܟܬܠܢ ܗܪܟܐ ܬܚܪܣܬܘ ܕܘ تياتر. ܝܥܢܝ ܟܠܗ ܟܘܒܥܐ ܢܘܫܐ ܝܥܢܝ. ܟܬܠܢ 46 ܬܚܪܣܝܘܬܘ. ܐܝ. ܘܗܢܝ ܟܠ ܡܢܗ، ܗܢ ܡܢܗ ܟܠ ܫܒܬܘܢܐ، ܗܢ ܡܢܗ ܟܠ ܬܪܬܝ ܫܒ̈ܐ، ܗܢ ܡܢܗ ܬܪܬܝ ܢܩܕ ܒܝ ܫܒܬܘ. ܘܟܘܒܥܐ ܝܥܢܝ ܙܠܡܐ ܕܥܒܕܝ ܕܣܝܡܝ ܢܝܫܐ ܓܒܪܐ. ܟܬܠܢ ܟܠ ܝܘܡܘ ܒܝܢ 30، 34 ܚܘܪܘܢܐ ܗܪܟܐ. ܘܟܬܠܢ 40 ܣܬܢܐ ܡܝܠܪܘܠ ܟܡܥܘܢܝ ܠܢ. ܢܩܐ ܒܝ ܫܒܬܘ، ܢܩܐ ܒܘ ܝܪܚܘ ܟܙܢ ܘܟܘܬܢ. ܐܬܐ مهم ܝܘ ܓܠܒܐ. ܬܚܪܣܝܘܬܘ. ܐܝ، ܐܝ. ܝܪܥܘ ܟܬܠܢ 8000 كوادراتمتر ܝܘ. ܐܝ. 3200 ܐܝ بناية ܝܘ، ܘ4800 ܐܝ ܝܪܥܘ. En tout cas, félicitations. ܝܥܢܝ ܓܠܒܐ ܟܘܥܒܕܘܬܘ ܫܦܝܪܐ. ܬܘܕܝ. ܚܕܐ ܕܐ ܓܒܪ̈ܐ ܘܚܕܐ ܕܐ ܢܝܫ̈ܐ، ܐܝܕܘܟܬܐ ܕܟܡܒܕܠܝ ܐ ܓܘܠܬ̈ܐ، ܘܗܪܟܐ ܐܝܩܐ ܠܝܬܘ ܕܘ مكياج ܝܘ. ܡܐ مكياج؟ ܐܝ، ܡܝܩܡ ܕܥܒܪܝܢܐ ܠܘ استوديو، ܟܣܝܡܝܢܐ مكياج. ܒܣ ܐܬܡܠ ܠܣܡܠܢ. ܐܬܡܠ ܐܘ ܙܒܢܐ ܥܝܩܘ ܥܒܪܝܢܐ direct ܠܘ استوديو. ܗܝ. ܟܬܠܢ تقريبًا 8000 ساعات programmé. 8000. ܘܟܬܠܢ ܗܢܝ ܟܠܗ raw material ܝܘ. ܝܥܢܝ ܥܠ لبنان، سوريا، تركيا، ܬܘܪ عابدين، ܐ ܕܘܟܘܬܐ ܕܟܙܢܘ ܓܘܪܫܝܢܐ ܠܗ، ܟܦܘܫ ܓܒܝܢܐ raw material، مادة خام، ܟܠ ܐܟܐ ܟܡܣܬܥܡܠܝܢܐ. مهم، ܗܝ. ܗܝܕܪ ܒܐܬ. ܫܠܡܘ. أهلا، ܫܠܡܘ. ܗܪܟܐ ܡܢ ܟܘܣ. ܗܪܟܐ ܐܝܕܘܟܬܐ ܕܘ مونتاج ܝܘ، ܗܪܟܐ ܐܝܕܘܟܬܐ ܐܘ ܚܒܪܘ ܐܕܘܪ، ܟܣܘܝܡ ܡܘ musique. ܟܣܘܝܡ musique ܘܟܣܘܝܡ ܐ كليبي ܕܐ ܙܡܝܪܘܬܐ، ܗܘ ܟܡܩܝܕܐ، ܟܡܥܕܠܢ، إذا ܟܝܬ ܦܘܕܘ ܒܢܗ، ܟܡܬܪܨܠܢ. ܘܐܘ musicien ܕܝܕܢ ܝܘ، ܐܘ ܡܘܣܝܩܘܪܐ. ܐܝܬܠܘܟ فكرة ܒܡܘܙܝܟܐ ܒܘܢܐ؟ ܠܐ ܓܠܒܐ. ܡܘܙܝܟܐ أصلًا ܡܝ ܐܝܬܘ ܪܦܩ؟ ܐܝ، ܫܘܪܘܠܗ، ܫܘܪܘܠܗ. ܡܪܝ ܐܦܪܝܡ، ܡܪܝ ܝܥܩܘܒ، ܡܪܝ ܐܝܣܚܩ، ܠܐ؟ ܐܝ، ܐܡ ܐܠܦܢ، معلوم. ܡܪܝ ܒܠܝ. ܡܠܚܝܢܐ إن شاء الله. ܠܠܘܫ ܒܚܘܒ ܪܘܡܘ، ܘܠܝܘܠ ܕܬܝܪ ܡܪܘܡܘ، ܘܠܣܘܗܕܐ ܟܠܝ ܩܘܠܘܣܐ، ܠܥܢܝܕܐ ܚܢܘܢܐ ܘܪܚܡܐ. ܡܐ ܡܩܡܬ ܟܬܠܘܟ ܝܕܥܬܐ ܐܒܘܢܐ، ܐܘܟܐ ܒܡܘܙܝܟܐ؟ ܐܝ، ܐܝܢܐ ܟܬܝܢܐ ܒܕܝܪ ܕܘ ܙܚܦܪܢ. ܓܙܘ ܚܪܝ. ܐܝ، ܫܘܪܘܠܗ. المقام الرابع والثالث والخامس، ܐܝ. ܚܕܘܬ ܠܝܬܘ ܡܢ ܒܝܬ ܕܘܝܕ ܕܫܡܘ ܡܪܝܡ، ܗܘܝ ܡܪܟܒܬܘ ܘܛܥܢܬܐ، ܗܘ ܕܛܥܢ ܥܘܠܡܐ، ܡܣܬܒܪܘ ܠܝ ܕܗܝ ܪܒܘܝ ܣܓܝ ܡܢ ܡܪܟܒܬܘ، ܕܚܙܘ ܚܙܩܝܐܝܠ ܗܘܝ ܬܠܘܐܦ̈ܐ ܘܓܓܠ̈ܐ ܡܠܘܠܘܬܘ، ܘܠܡܪܝܡ ܦܘܡܘ ܕܙܘܡܪ ܠܘܟ ܫܒܚܘ ܡܘܪܝܘ. ܗܠܠܘܝܐ، ܨܠܘܬܘ ܕܥܕܪ ܠܝܢ، ܫܒܚܘ ܠܐܒܘ ܘܠܒܪܘ ܘܠܪܘܚܘ ܩܕܝܫܘ، ܗܠܠܘܝܐ. ܘܫܪܟܘ. ܫܠܡܘ. ܫܠܡܘ. ܣܝ. ܗܪܟܐ ܟܡܦܩܝܢܐ ܡܓܠܬܘ ܐܒܘܢܐ، ܐܫܡܐ ܩܢܫܪܝܢ. ܩܢܫܪܝܢ. ܩܢܫܪܝܢ، ܡܓܠܬܘ ܝܘ. ܕܠܠܟܐ ܬܕܘܬܐ ܚܒܪܘܢܐ ܟܘܥܒܕܝ. ܩܢܫܪܝܢ ܠܝܬܘ ܩܪܝܬܐ ܒܗܢܐ ܒܬܘܪܟܝܐ؟ ܩܢܫܪܝܢ ܒܝܠܗ ܕܝܪܘܐ. ܕܝܪܘܐ، ܐܝ. ܕܝܪܘܐ. ܫܠܡܘ، ܫܠܡܘ. ܐܢܘ ܚܒܪܘ. ܐܗܠܐ، ܐܠܗܐ ܡܒܪܟ، ܫܠܡܘ. ܫܠܡܘ. ܐܝ.